ທຸກຄົນ ນີ້ຊິມາເຮັດ ເຮັດນ້ຳເຂົ້າປຸ້ນ ເຮັດນ້ຳເຂົ້າປຸ້ນ ເຮັດນ້ຳຂະໜົມກິນ ຫົວຫອມແດງ ກະຊາຍ ແລ້ວກະທຽມ ມາຕຳ ແລ້ວກະມາກິນ ຕຳຂົ້ວໃຫ້ເຂົ້າກັນດີໆ ຫອມໆ ຈຽວໃຫ້ຫອມໆ ທຸກຄົນ ເຮັດຄືຈັ່ງຢູ່ລາວເຮັດເດີ ຄົນລາວເຮັດ ເຂົາຈະມາກິນແບບນີ້ ກໍຈັ່ງມາເບິ່ງນຳກັນຕອນເຮົາແລ້ວ. ນີ້ທຸກຄົນ ເສັດລຽບຮ້ອຍ ນ້ຳຢາຂະໜົມຈີນ ນ້ຳຢາເຂົ້າປຸ້ນ ນ້ຳເຂົ້າປຸ້ນເຮົາເປັນຕາແຊບບໍ່ທຸກຄົນ. ໃສ່ຕີນໄກ່ ນ້ຳຢາປາກະປ໋ອງເດ້ນີ້ ໃສ່ຕີນໄກ່ພ້ອມ. ໄປກິນກັນເລີຍປະ. ສະບາຍດີທຸກຄົນ ມື້ນີ້ມາພໍ້ກັນອີກແລ້ວ ກັບເມນູເກົ່າ ເມນູເດີມ ເມນູຄຸ້ນເຄີຍ ກະວ່າໄດ້ເນາະ. ມັນກິນງ່າຍຕໍ່ຟັນ ແລ້ວກະມັກແດ່ ມັກຂະໜົມຈີນແດ່ ພວກເປັນເສັ້ນນີ້ມັກເໝິດ. ດຽວເອົານີ້ລອງນະ ນ້ຳຢາປາກະປ໋ອງຕີນໄກ່ໃສ່ ນີ້. ຜັກກັບກໍບໍ່ໄດ້ເອົາມາ ບໍ່ມີຫຍັງ ເພາະວ່າອັນຊອຍ ອັນກະຫຼ່ຳຊອຍ ແລ້ວກະຖົ່ວຝັກຍາວ ແລ້ວກະຫົວປີຊອຍຄົນເຂົ້າກັນ. ນີ້ທຸກຄົນ ເສັ້ນຂະໜົມຈີນເຮົາກະ ມັນເປັນອັນເສັ້ນອັນທີ່ເຂົາອັນບີບຊື້ສຳເລັດເອົາ ບໍ່ແມ່ນເຂົ້າປຸ້ນແຫ້ງທຸກຄົນ ບໍ່ແມ່ນເສັ້ນເຂົ້າປຸ້ນ ບໍ່ແມ່ນເສັ້ນຂະໜົມຈີນແຫ້ງ. ຖ້າໄດ້ເມືອລາວຈັ່ງຊື້ມາໄວ້ ເສັ້ນຂະໜົມຈີນແຫ້ງມັນຈະບໍ່ອືດ ແລະ ເຮັດໃຫ້ເສັ້ນບໍ່ຂາດ ເສັ້ນມັນສວຍງາມດີ. ອັນນີ້ກະແຊບຄືກັນ. ມານັ່ງກິນຢູ່ທາງຫຼັງບ້ານເຂົາ ຍຶດພື້ນທີ່ເຂົາລະຊ່ວງນີ້ ຊ່ວງນີ້ເປັນອັນທີ່ຍຶດພື້ນທີ່ເຂົາເລີຍນີ້. ໄປກິນ ມາກິນກັນເລີຍທຸກຄົນ. ລົດເຂົາກະຂີ່ຜ່ານໄປຜ່ານມາຢູ່ ກະກິນ ກິນຄືເກົ່າທຸກຄົນ. ແຊບໆນຳກັນ. ກິນຂະໜົມຈີນຈ້າແມ່. ອ້າວ ເລີຍ. ເພາະວ່າກິນຢູ່ອັນຕິດຖະໜົນເລີຍ ຂ້າງໜ້າທີ່ຕັ້ງກ້ອງ ຄົນຂີ່ໄປຂີ່ມາ ຜ່ານໄປຜ່ານມາ ມັນເປັນຊອຍ ແຕ່ກໍບໍ່ຄ່ອຍມີຄົນມາດອກ. ເຂົາໄປລ້ຽງງົວລ້ຽງຄວາຍ ເຂົາຢູ່ຊາວບ້ານຢູ່ແຖວນີ້ ເຂົາກໍຂີ່ຜ່ານມາ ເຫັນເຂົາກໍທັກທາຍເຮົາ ເຮົາບໍ່ອັນ ຜູ້ເຖົ້າຢູ່ແຖວ ຢູ່ບ້ານນີ້ແມ ຢູ່ບ້ານໝໍ້ສີຊຽງໃໝ່ນີ້ ເຂົາຈະຄ້າຍໆກັບຄືບ້ານອັນໜູຢູ່ລາວເລີຍ. ເຫັນເຂົາຊິເອີ້ນ ທັກທາຍຖາມກັນ ແລ້ວກໍຖາມຂ່າວວ່າມາແຕ່ໃສ ຈັ່ງຊັ້ນຈັ່ງຊີ້. ພໍເຫັນເຮົາກໍເອີ້ນຕາມມາລະຍາດ ເອີ້ນກິນເຂົ້າກິນນ້ຳນຳກັນ ແລ້ວກໍທັກທາຍກັນໄປ. ຜູ້ເຖົ້າບ້ານນີ້ດີ ແຕ່ຜູ້ແຊຜູ້ສາວ ຜູ້ໜຸ່ມຜູ້ບ່າວ ບໍ່ຄ່ອຍເຫັນຢູ່ບ້ານນີ້ ຈະມີແຕ່ຜູ້ເຖົ້າ. ບອກໄດ້ເລີຍວ່າ ຜູ້ເຖົ້າບ້ານນີ້ນິໄສດີ. ຕອນມາຢູ່ແລກໆ ບໍ່ຮູ້ຈັກໃຜເນາະ ຈັກຊິຍ່າງໄປໃສ ລູກກໍຍັງນ້ອຍ ຍ່າງຫຼິ້ນເລາະຢູ່ກາງຖະໜົນ ເຂົາກໍເອີ້ນເຂົ້າໄປຫຼິ້ນນຳເດ້ ເອີ້ນເຂົ້າໄປຫຼິ້ນໃນເຮືອນເຂົາ ນິໄສດີ. ແຊບທຸກຄົນ ບັນຍາກາດດີໆ ຂ້າງຫຼັງ ຢູ່ຂ້າງຫຼັງໄປພຸ້ນ ເລີຍປ່າອັນເຂົ້າໂພດເຂົ້າໄປ ປ່າກ້ວຍນີ້ໄປເຂົ້າໂພດ ຕໍ່ໄປກັບເຂົ້າໂພດ ເລີຍສວນເຂົ້າໂພດນັ້ນ ມັນຈະເປັນອັນນ້ຳໂຂງເດ້ທຸກຄົນ ທີ່ອັນມັກໄປຖ່າຍນັ້ນ ນ້ຳໂຂງ ຫຼຽວໄປກໍເຫັນວຽງຈັນ ແລ້ວເຂົາຊິມັກເອົາງົວເອົາຄວາຍເຂົາໄປລ້ຽງຢູ່ອັນນັ້ນລະ ຢູ່ອັນແຄມນ້ຳໂຂງ ມັນມີຫຍ້າ ຫຍ້າອ່ອນຫຼາຍ. ມາກິນນຳກັນເດີທຸກຄົນ ມາແຊບໆນຳກັນເລີຍ. ກິນຕອນໃດກໍແຊບ ຖ້າເປັນອັນທີ່ເຮົາມັກ. ໂອ້ຍ ມົດກັດທຸກຄົນເອີຍ ມົດໃນຍຸງນະ. ກິນຍາມໃດກໍບໍ່ເບື່ອ. ມົດກັດ ມົດແດງ ແຕ່ຕ້ອງເປັນເມນູທີ່ເຮົາມັກ. ບໍ່ມັກກໍຄືເກົ່າເນາະທຸກຄົນເນາະ. ເອົາ ແຊບສ່ຳໃດລະແຊບ ຖ້າອັນທີ່ບໍ່ມັກກິນມັນກໍບໍ່ແຊບ. ທີ່ຈິງລູກກັບຫຼານກໍຂີ່ລົດມາຫຼິ້ນນຳຢູ່ເດ້ເມື່ອກີ້ນີ້ ແຕ່ເພິ່ນບໍ່ຢູ່ ເພິ່ນໜີ ເພິ່ນຂີ່ລົດເມືອ ຮ້ອງກ່ອນ ຮ້ອນເພິ່ນວ່າ. ແຕ່ຢູ່ນີ້ກໍບໍ່ໄດ້ຮ້ອນອີ່ຫຍັງເດ້ ລົມເຢັນ. ມົດກັດທຸກຄົນ ຂໍໂທດຂໍອະໄພ ເກົາຢູ່ນີ້ ມົດແດງກັດ. ໃສ່ແຕ່ຕີນໄກ່ ບໍ່ໄດ້ໃສ່ເລືອດມັນ. ຕາຍ ໄກ່ຍັງບໍ່ຕາຍ. ດຽວຫຍັບອັນນີ້ອອກມາ. ຂ້າງຫຼັງບັນຍາກາດເດີໜຶ່ງ. ລູກຫຼານເຂົາກໍໜີເຂົ້າໄປຮຽນຢູ່ໃນເມືອງ ບາງຄົນກໍແຍກຍ້າຍກັນ ເອົາຜົວເອົາເມຍຢູ່ນັ້ນຢູ່ນີ້ ເປັນຄອບເປັນຄົວຢູ່ໝ່ອງໃໝ່ ກໍເລີຍເຫຼືອແຕ່ຜູ້ເຖົ້າຢູ່ບ້ານນີ້ ເຫຼືອແຕ່ຜູ້ເຖົ້າ ເຫຼືອແຕ່ອັນຄົນປະຈຳບ້ານເຂົາຢູ່ນີ້ແຕ່ດົນ. ແຕ່ນິໄສດີ ຜູ້ເຖົ້າບ້ານນີ້. ບໍ່ຮູ້ຈັກຂີ່ລົດກາຍ ອັນເຮືອນຕິດຖະໜົນເນາະ ເຂົາຂີ່ລົດໄປລົດມາ ກາຍໄປກາຍມາ ເຂົາເຫັນເຂົາກໍເອີ້ນຖາມເດ້ ເຮົາກໍບໍ່ໄດ້ຮູ້ຈັກເຂົາ ເຂົາກໍບໍ່ໄດ້ຮູ້ຈັກເຮົາ ແຕ່ເຂົາເອີ້ນຖາມ. ສ່ວນມາກເຂົາຈະ ຜູ້ເຖົ້າຢູ່ນີ້ ເຂົາຈະຂີ່ຈັກກະຍານ. ປັ່ນລົດຖີບ ຂີ່ ປັ່ນຈັກກະຍານເອົາ ເຂົາບໍ່ຂີ່ອັນລົດອັນຈັກ ລົດມໍໄຊນີ້ກໍຂີ່ຢູ່ ແຕ່ສ່ວນຫຼາຍຜູ້ເຖົ້າເຂົາຈະຂີ່ຈັກກະຍານ ໄປຕະຫຼາດນັດ ໄປນັ້ນໄປນີ້ ມັນກໍໃກ້ຢູ່ ບໍ່ໄດ້ວ່າອັນໄກເນາະ ເຂົາກໍຂີ່ຈັກກະຍານເອົາ. າຢູ່ເດືອນແລກເນາະ ເວົ້າເລື່ອງຜູ້ເຖົ້າບ້ານນີ້ ມາຢູ່ເດືອນແລກ ໜູບໍ່ຮູ້ຈັກຢູ່ເດ້ ບໍ່ຮູ້ຈັກໃຜ ຈັກຊິໄປທາງໃດ ຈັກຊິມາທາງໃດ ບ້ານກໍບໍ່ມີໜ້າບ້ານແດ່ ບໍ່ຮູ້ຈັກຊິໄປຫຼິ້ນນຳໃຜ. ພໍຢູ່ເຂົ້າຈິງໆລະ ຜູ້ເຖົ້ານີ້ຈະໃຈດີຢູ່ນີ້ ເຂົາຈະຖາມ ຫຼືວ່າເຂົານັ່ງຫຼິ້ນກັນຢູ່ໃນໜ້າບ້ານ ຫຼືວ່າອີ່ຫຍັງ ເຂົາຈະຖາມ ແລ້ວກໍເອີ້ນໄປນັ່ງຫຼິ້ນນຳ. ເພາະວ່າຕອນນັ້ນເຈແປນຍັງນ້ອຍ ມາຢູ່ບ້ານນີ້ໃໝ່ໆ ເຈແປນຫາກໍໄດ້ 2 ເດືອນກວ່າ ເຂົ້າ 3 ເດືອນ. ຄລິບນີ້ກໍຊິເວົ້າຫຼາຍແດ່ທຸກຄົນ ຄລິບນີ້ບໍ່ໄດ້ກິນຢູ່ ແຕ່ກໍບໍ່ໄດ້ເນັ້ນຈົນເລື່ອງກິນປານນັ້ນ. ຄລິບນີ້ເວົ້າຫຼາຍ ເວົ້າເລື່ອງຊາວບ້ານ. ຖ້າເວົ້າເລື່ອງຊາວບ້ານ ຫຼືຜູ້ເຖົ້າ ຄັກແທ້ ກິນກໍແຊບ. ກິນຈົນໝົດເລີຍທຸກຄົນ ແຊບ. ບໍ່ໄດ້ເຮັດເຜັດປານໃດເດ້ທຸກຄົນ ສີມັນຄືເຜັດຊື່ໆ. ທ້ອງໄສ້ບໍ່ຄ່ອຍດີ ກໍເລີຍບໍ່ຄ່ອຍເຮັດ ບໍ່ເຜັດ ກິນບໍ່ເຜັດປານໃດ. ກິນນ້ຳ. ໄປລະທຸກຄົນ ຄລິບນີ້ກໍເວົ້າຫຼາຍແດ່ຈັກໜ້ອຍ ເວົ້າຫຼາຍແດ່ຈັກໜ້ອຍ ກໍຢ່າລືມຝາກກົດໄລ ກົດແຊ ກົດຊັບສະໄຄຣບ໌ໃຫ້ກັນດ້ວຍນະຄະ ກົດໄລ ກົດແຊໃຫ້ດ້ວຍ ເພື່ອເປັນກຳລັງໃຈໃຫ້ຊ່ອງນ້ອຍໆຂອງເຮົາ ຫາກັບເລີ່ມເຮັດໃໝ່ເນາະ. ສະບາຍດີ ບາຍບາຍ.